ଜଙ୍ଗଲ ଅଛି ଏଠି କାଠ ଫାଠ ଆଣିଗଲେ ହବ ସବୁ ଦେଖିବା ମନ୍ଦିର ଯିବ ନା ଭାଇ ସେ ଯିବନି ନାହିଁ କରୁଛି ସେ ପଳିଆ ସାଙ୍ଗମାନେ କେତେ ବଢ଼ିଆ ହେଇଛି ଚାଲନ୍ତୁ ଏବେ ଯିବା ଝରଣା ଆଲେ ବସୁନା ଝିଅ ପୁଅ ଧରିକି ए तो जोता गुड़ा खोल दे जोता खोलो ना ना तार उच्चा जोता गुड़ा गोड़ मोड़ी जीवो मम्मी तो पुणे धरि के आसीबे ना ना तू मत धरि जी मम्मी तो मोबाइल तो हम करी अपन लोग तल मो दस हबो चलो आस्ते आस्ते आस्ते
ଯାଅନି ସିଆଡ଼େ ଗୋଡ଼ ଖସଡ଼ି ଯିବ କାଇଁ ସେଠି ଯାଉଛ ଶୁଭ ଏ ଶୁଭ ଯିବୁନୁ ଯିବୁନୁ ସେଠିକି ନା ନା খেয়ে